जिते दिन जाए मन को आम कंट्रोल न करके मन को आयत्त न करके सेते दिन जाए धर्म साधन हबो नै मन आज्ञा कंट्रोल होउनी जाउची कुआडे मु तो आज्ञा एठी पाला बोलुची घर कतर मने पडिउची मो स्त्री एकुटिया थिले ना छुआ माने कोन करजंती भारी भल पाती से हमर से भल पाती आज जागरा जाउछ आज्ञा लव मैरिज अरे ना मन तो पळौची मु किंती अटकी सुन सुन मन जाउची काई गई मु बुझी पारुनी काहे के जाउछ जाउची कि मेते बोले ये भलो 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 हो मते नहीं दो कोई ले तो मन को धरनो ना होउनी से देखा जाउनी फोन आउची बारंबार करे ये भलो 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 हो मन चोर तू भाई धर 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 मन चोर तू भाई धर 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 हो धर केले बोला तोराई धर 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 मन चोर तू भाई धर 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 मनटा यही अछि एई मन वृंदावन एई मन काशी मन पळौची आया सेया होउची जाउची किमती मनर कोन पाद अछि ना जाउची नाइ नाइ गातो थिबो नले जाउची कये केडो बलवान मन को न धरले धर्म हबो ना कये केडो बलवान ओटई सही छोट पदे चाले चंचल होई केडो बलवान चले चंचल से मनर पाद होची आया छ मनर पाद छ पाद किमिति पाद आपण देखले ये पाद नय छटा पाद ये मनर काम क्रोध लोभ मोह मद मात्सर्य ई जो सड अरी मनिष पाखरे अछि ये होची मनर छ पाद एई पाद को पाथय करी मन पळौची पासेया होची दश द्वार देई पुररे लेखिली देखिला बेल को पुररे ना नाही दश द्वार बंद कर चिंता को रखिली अरे रहउची ना मन जेते दिन जाय मन को आपण कंट्रोल करना कि धर्म साधन ही पारिबो प्रभुଙ୍କର कृपा मिलिबो नाही शिव ठाकुर मोर बसिचंती ध्यान रे आज्ञा अमना मंदिर रे अछंती मजा हला आज्ञा पांच मन हेले अजा 25 प्रकृति आपण कहंतिनी प्रकृति प्रकृति छाड़ा दउची रे ये प्रकृति छाड़ा दउची मोर गाँ गहली रे ये भाषा थिला या बुढ़ा मौसा माने राज्य ले कोन जेटा प्रकृति छड़ा प्रकृति छाड़ा मानो तो बापा को काई को धाई कला रे चलो जाबो छ केबे ये मजरा को धाई कला रे बुढ़ा को बहुत मारो होइतिला ये बहुत मशा को जानी तो मामुर बापा है तोर किए मो जापा तो जाको नडिया गछरे बंधा रे ठीक आई कहू निज बहुत नाम सब मु भाबुची मो मामू चालेडे पाला बोलुची मामू को लोक चिनलेनी ता घर लोक को भी सार चिन्हन तो मां माने जानन इडे बदमाशिया लोक या बापा ये तीन है ये बुढ़ा तीन है छी या बापा बताय सातुटा है सेई तो पाई नडिया गछरे बांधी मारो बिया जमा कथा एक गोटे गोटे बोर्ड पालारे रहू तो भल कथा सीख तो बापा को जाई तो भल कथा को बुझिलु तो बापा के कैरेक्टर में रो दंगाया केड़े बड़ बान टैसे एई बना या पांच मन हेले ओजा आपण कोंती पांच मन 25 प्रकृति हेले नातुनी नहीं छड़ पुत्र जन्म मिले या सभ्य वीर पुरुष काम क्रोध लोभ मोहम्मद मात्सर्य ये छपुआ जन्म हल जाओ आज्ञा शिव ठाकुर बसिचंती ध्यान रे अमना मंदिर रे अछंती समय अतिक्रम होची आज्ञा मने पडु नै पार्वती कथा ध्यान रे बसचंदी आ पार्वती कथा भूली जति कथा देथिला आज्ञा ये बसंत आसीबा आगरु फेरिबे बोली बसंत ऋतुर किछि अतिक्रम होई गलानी कथा पे आज्ञा आसुनांती प्रभु मां पार्वती ने कोन करिचंती सखी माननकु संगरे धरि चिंता करूछंती सखी लोक प्रकृत रे प्रभु मते कथा गईथिले
ବସନ୍ତ ଋତୁ ଆସିବା ଆଗରୁ ଫେରିବେ ବୋଲି ଯାଏ ପ୍ରଭୁ ମୋର ଫେରୁଣା ନାଇଁ ତେଣୁ ବିଳାପ କରୁଛନ୍ତି ଏକାନ୍ତ ଭାବରେ ମା ପାର୍ବତୀ ଚିନ୍ତା କରୁଛନ୍ତି ପ୍ରଭୁଙ୍କର ଦେଖା ନାହିଁ ये सखी ना गाड़ी करने ओ ये सखी मथार चुट्टी का ସେମାନେ ସଖୀମାନଙ୍କ ଘରେ ପାର୍ବତୀ ବିଳାପ କରୁଛନ୍ତି ପ୍ରଭୁ ମୋର କଥା ଦେଇଥିଲେ ଯାଏ ଫେରିଲେ ନାହିଁ ବୁଦ୍ଧି ଯୋଗ ରାଗରେ ବସିଛନ୍ତି ରାଗ ଆନନ୍ଦ ଭୈରବୀ ରାଗରୁ ଆଜ୍ଞା ଗୋଟିଏ ପଦଟେ ମୁଁ ପଢିବି ସଖୀମାନଙ୍କ ସହିତ ବିଳାପ କରୁଛନ୍ତି ଆଜ୍ଞା ମା ପାର୍ବତୀ ନାଇଁ ବୋଲେ ଏକାନ୍ତ ମୋହ ବସନ୍ତ କାଳରେ কলে সখী ମାନେ ତାଙ୍କ ମୁଦ୍ରା ଠିକ ତାହେଲେ ସେମାନେ ଯୋଉ ସଖୀମାନଙ୍କ ବାଣରେ ନୃତ୍ୟ କରୁଛନ୍ତି ସଖୀମାନେ ତାଙ୍କ ମୁଦ୍ରା ଠିକ ହଉନି ମୁଦ୍ରା କଣ ଭୁଲ ହେଲା ମୁଦ୍ରା ସମ୍ଭବ ନା ମୁଦ୍ରା ଏଇ ମୁଦ୍ରା ମୁଦ୍ରା ଏଇ ମୁଦ୍ରା ହଉନି ମୁଁ ସେଇଥିପାଇଁ ମୁଁ ଇଏ କାନନ ପ୍ରିୟ କୋଳ ସୁର ସୁଭେ ମଞ୍ଜୁର କାନନ ପ୍ରିୟ କୋଳ ସୁର ସୁଭେ ମଞ୍ଜୁର ଧନି ବନ୍ଦି କରନ୍ତି ରାମ ଶିର ମଙ୍ଗଳ ଧନି ବନ୍ଦି କରନ୍ତି ରାମ ଶିର ମଙ୍ଗଳ ସୁବର୍ଣ୍ଣ ପଟୁଆରେ ସୁବର୍ଣ୍ଣ ପଟୁଆର ସୁବର୍ଣ୍ଣ ପଟୁଆରେ ସୁବର୍ଣ୍ଣ ପଟୁଆର ପୂର୍ଣ୍ଣ ହୋଇଛି ନିଜ ପୂର୍ଣ୍ଣ ହୋଇଛି ନିଜ ମାନବ ପୁରା ଛନ୍ଦରେ ପଡିବ କ୍ଷୀଣ ତୁ
ହାରମୋନିୟମରେ ପଡିବ ବର୍ତ୍ତମାନ ରହି ମାମୁ ବର୍ତ୍ତମାନ ହାର୍ନିଆରେ ପଡିବ ହାରମୋନିୟମ ହାର୍ନିଆ ଯେ ସେ ହାର୍ମ ସା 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 ନି ସା ନି ଧା ପା ମା ଗା ରେ ସା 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 ନି ସା ନି ଧା ପା ମା ଗା ରେ ସା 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 ନି ସା নি धा পা মা গা রে সা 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 নি সা নি धा পা মা গা রে সা রে গো গো পা ধনি সা সা নি धा পা মা গা রে সা রে গো গো পা ধনি সা সা নি धा পা মা গা রে সা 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 নি धा পা মা গা রে সা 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 নি धा পা মা গা রে সা রে গো গো পা ধনি সা সা নি धा পা মা গা রে সা রে গো গো পা ধনি সা সা নি धा পা মা গা রে সা রঙ্গ দিগু কাকে রঙ্গ দিগু কারে কাকে না ধা বলি না ধা ଭାବୁଛି 17-18 ମାତ୍ରା ହବ ଗଣିକି ଦବ ବାହାର କଥା ଚାଲୁ 2 3 4 5 6 7 8 2 3 4 5 6 7 8 2 3 4 5 6 7 8 2 3 4 5 ଧ୍ୟାନରେ ବସିଥିଲେ ହଠାତ୍ ଆଜ୍ଞା ଧ୍ୟାନଟା ଚହଲିଗଲା ଘଟଣାରା ଧ୍ୟାନ ପାର୍ବତୀଙ୍କୁ କଥା ଦେଇଥିଲି ସହର ଫେରିବି ବୋଲି ସମୟ ଅତିକ୍ରମ ହେଲାଣି ବସନ୍ତ ଋତୁର ଅଧିକ ଭାଗ ମଧ୍ୟ ଚାଲିଗଲାଣି ବର୍ତ୍ତମାନ ଶିବ ଠାକୁରଙ୍କର ଯେତେବେଳେ ପାର୍ବତୀଙ୍କ କଥା ମନେ ପଡିଛି ହଠାତ୍ ତରତର ହେଇକି ଶିବ ଠାକୁର ପାର୍ବତୀ କଥା ये मोर लुगा पटा कहीं पार्वती कथा मने पकई दी से लुगापटा न था साधारे पड़ेगा पार्वती मने पकई दी मत जीवा को पड़ियो मु जाउची ଯେତେବେଳେ ଶିବ ଠାକୁରଙ୍କର ମନେ ପଡିଛି ପାର୍ବତୀ ସ୍ମରଣ କରିଛନ୍ତି ପ୍ରଭୁ ଆଜ୍ଞା ତରତର ହେଇକି ଚାଲିଛନ୍ତି କୈଳାସପୁରକୁ ଯେତେବେଳେ କୈଳାସପୁରରେ ପହଞ୍ଚିଗଲେ ଦେଖିଲେ କପାଟ ବନ୍ଦ କରିକି ମାନମୟୀ ପାର୍ବତୀ ଆଜ୍ଞା ମାନ କରିକି ବସିଛନ୍ତି ପୁର ଭିତରେ ଅଛନ୍ତି ମା ପାର୍ବତୀ ପ୍ରଭୁ ଆସିକିରି ପହଞ୍ଚିଲେ କୈଳାସରେ ଦେଖିଲେ ଦ୍ୱାରଟା ବନ୍ଦ ଅଛି द्वार तो बंद अच्छे ये पुणी कौन सब लेखिकी टंगे दी पार्वती नो एंट्री नो मार्क्स नो एंट्री नो मार्क्स नो एंट्री द्वारटा जो बंद अच्छी प्रभु आसिक पहुंचले जिते प्रकार चेष्टा कले कपाटे ठक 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 शब्द कले आ जमा माँ खुलुना द्वार तो कलिंग बेल मारिबा कलिंग बेल सेतबे थिला ना मु भाबी ना ना कलिंग मु भाबी लगे गेले मार मु नथिला बेले होत हे जीव प्रभु चिंता कले द्वारटा तो बंद अच्छी जिते प्रकार कपाटे ठक ठक
ଶବ୍ଦ କଲେ ପାର୍ବତୀ କିଛି ଶୁଣୁନାହାନ୍ତି ପାର୍ବତୀ ଫୋନ ଉପରେ ରାଜି ହେଇଛନ୍ତି ସେ ମତେ ଭୁଲି ଯାଇଛି ସେ କାହା ବୁଦ୍ଧିର ପଡିଛି ମତେ ଡାକିଲେନି ଶୁଣୁନାହାନ୍ତି ମଙ୍ଗଳାଚରଣ ଶ୍ଲୋକଟି ଯୋଉ ଆକୃତି କରିଥିଲେ ଆଜ୍ଞା ଯେତେବେଳେ ଶିବ ଠାକୁର କପାଟରେ ଛକ ଛକ ଶବ୍ଦ କଲେ କଲେ ତମେ କିଏ ଆମେ କିଏ ପାର୍ବତୀ ଭିତରେ ତ ମାନ ବହି ପାର୍ବତୀ ମା ଅଛନ୍ତି କହିଲେ ତମେ କିଏ କିଏ ତମେ କହିଲେ ଅହଂ ଶୁଣି ଶୁଣି ଶିବଙ୍କର ଗୋଟିଏ ନାମ ହଉଛି ଆଜ୍ଞା ଶୁଳି ଶୁଳି କାହିଁକି ତାଙ୍କ ନାମ ଶୁଳି ତ୍ରିଶୂଳ ଆଜ୍ଞା ଧାରଣ କରିଥିବାରୁ ଶିବଙ୍କର ଗୋଟିଏ ନାମ ହେଲା ଶୁଳି ତେବେ ତ୍ରିଶୂଳ ବୋଇଲେ କଣ ଏଠି ଗୋଟେ ରାତି ପାଲା ଗୋଟେ ରାତି ପାଲା ନା ଆଉ ଖାଲି ସଂକ୍ଷେପରେ କହିବା ତ୍ରିଶୂଳ ଧରିଥିଲେ ଶିବ ଠାକୁର ଆମେ ମାନେ ଦେଖୁଛୁ ଗୋଟା ତିନିଟା ମୁନ କରାଯାଇଛି ଗୋଟା ଲୁହା ଅସ୍ତ୍ରଟାକୁ ତ୍ରିଶୂଳ ବୋଲି ଭାବୁଛେ ଆମେ ତେବେ ପୁରାଣ ପ୍ରମାଣ ଦିଏ ଶିବ ଠାକୁର ତ୍ରିପୁରାସୁରକୁ ବିନାଶ କଲେ ଆଜ୍ଞା ତ୍ରିଶୂଳ ସାହାଯ୍ୟରେ ତେବେ ତ୍ରିଶୂଳ ଥିଲା ଆଜ୍ଞା ପ୍ରଭୁଙ୍କ ପାଖରେ ତ୍ରିପୁରାସୁର ସଂଗ୍ରାମ କରୁଥିଲା ଧନୁତୀର ସାହାଯ୍ୟରେ ତେବେ ଆଜି ଜଣେ ଦୁର୍ବଳ ଲୋକକୁ ଆମେ ଗୋଟା ଧନୁତୀର ଦବା ଗୋଟେ ସୁସ୍ଥ ସବଳ ଶକ୍ତିଶାଳୀ ଲୋକ ଗୋଟା ତ୍ରିଶୂଳ ଦବା ଯଦି ଦୁଇ ଜଣଙ୍କ ମଧ୍ୟରେ ସଂଗ୍ରାମ ଲାଗିବ କିଏ କାହାକୁ ମାରିବ ଦୁର୍ବଳ ଲୋକ ମାରିଦବ ଧନୁତୀର ସାହାଯ୍ୟରେ ଯୋଉ ସଂଗ୍ରାମ କରୁଥିଲା ତ୍ରିପୁରାସୁର ଧନୁତୀର ବାଲା ନିଶ୍ଚିତ ଦୂରରେ ରହିକି ବାଣଟା ଛାଡିବ ତେବେ ପ୍ରଭୁ ଆଜ୍ଞା ବିନାଶ କଲେ କେମିତି ଭାଗବତ କଣ କହିଛି ଭାଗବତ ବୁଝି ନ ପାରିଲେ ତଳ ଆଡୁ ସରବତ ଭାଗବତ ବୁଝିବା ଭାରି କଷ୍ଟ ନା ବୁଝି ନ ପାରିଲେ ସରବତ ବୁଝିଲେ ତୁତେ ଭକ୍ତି ହୋ ସାଧୁ ବୁଝିଲେ ତୁତେ ଭକ୍ତି ହୋ ବୁଝିଲେ ତୁତେ ଭ୍ରାନ୍ତି ଭବ ସାଗରୁ ତରିଯାନ୍ତି ଅର୍ଥାତ ତ୍ରିଶୂଳଟା ଆଜ୍ଞା ତିନି ମୁନିଆ ଗୋଟେ ଲୁହା ଅସ୍ତ୍ର ନୁହଁ ନାଇଁ କୋଉ ତ୍ରିଶୂଳକୁ ଆଜ୍ଞା ଧରିଥିଲେ ଶିବ କହିଥିଲି ଯୋଉ ପଦଟା ଆଜ୍ଞା ଗୋଟେ ରାତି ପାଲା ସେଠି ଛାଡିଥିଲି ଆଜ୍ଞା ତ ମୁହାଣୀ ଛକ ସେଠାରେ ମୁହାଣୀ ଛକ ଯେଠାରେ ତୋଇ ବାଟୋଇ ବଣା କଫ ବାତ ପିତ୍ତ ସହିତ ତାକୁ ଡାକିଥାଏ ଇଏ ମୁନିଆ ଅସ୍ତ୍ର ଆଜ୍ଞା ଲୁହା ଅସ୍ତ୍ର ନୁହଁ କଫ ବାତ ପିତ୍ତ ତିନି ପାଇଁ ଜୀବ ମରୁଛି ତିନି ପାଇଁ ଜୀବ ବଞ୍ଚୁଛି ନାଇଁ ଏ କଥା କହିଛି ସେ ଭାଗବତ କହିଛି ତ୍ରିଗୁଣ ରଜୁ କରେ ଧରି ହୋ